དེ་འདྲ་ཙོགས་ལ་ཨི་ཀ་ཙམ་ཞིག་གི་དག་ས་ཨི་ཀ་བཞུགས་ཐོད་ཀ་ནི་མི་མང་ལྷན་རྒྱས་ནང་དག་ས་ཨི་ཀ་ཨེ་པེགས་བོ་ཌི་ནང་ཙམ་ཞིག་ཕྱག་ལས་མཛད་དེ་བཞུགས་ཐོད་ཀ་ནི་ནོ་ནོ་གུན་བདེན་པ་ཁྱོད་རང་གུན་ནི་ཚེ་རིང་ཞིག་སྲོག་རིང་ཞིག་དེ་རིང་ཁྱོད་རང་གུན་ནི་དེ་རིང་ཁྱོད་རང་གུན་ནི་བཞག་སྟེ་ཉེ་ཞ་གུན་ནི་བཞག་སྟེ་དེ་རིང་ལ་དྭགས་སི་ནང་ཡང་ང་ཏང་མི་ཅོ་ཁ་མེད་ན་ང་ཏང་ཨི་ཟུག་ལས་ཅོ་ཅེས་ཤིག་ང་ཏང་བི་ཇེ་པི་གོར་མེན་ནི་ང་ཏང་ལྟས། ཀ་བོ་ཐུབ་བསྟན་ཚེ་དབང་སྐུ་མདུན་ནི་དབུ་སྐྱོང་ནང་ང་1989 ནེ་ཕར་ལ་དེ་རིང་ང་ཏང་ཡུ་ཊི་ཟེར་རད་པིན། དེ་རིང་ང་ཏང་སིགས་ཤེ་ཌུལ་ལ་མཉམ་པོ་ཟེར་རད་པིན། དེ་རིང་ང་ལེ་ཇིས་ལེ་ཊིབ་མཉམ་པོ་ཟེར་རད་པིན། དེ་ཚང་མ་ན་རེན་དར་མོ་དི་ཡོང་མཉམ་པོ་བི་ཇེ་པི་གོར་མེན་ཡོང་མཉམ་པོ་ཡ་སིགས་ཤེ་ཌུལ་མ་བཏང་། ཡ་དེ་ན་ཙོགས་ལ་ང་ཏང་ལེ་ཇིས་ལེ་ཊིབ་མ་བཏང་། དེ་མི་བཏང་ཅེས་སི་རྩ་བ་བོ་ཅི་ནོག། དེ་རིང་ལ་དྭགས་པ་བོ་ཌར་རི་ཀ་འདུག་སྟེ་མ་འཇིགས་པ་ཡོད། པ་ཀི་སི་ཐན་ནི་འཇིགས་པ། རྒྱ་མིའི་འཇིགས་པ། དེ་གུན་ལ་ལྟས་ཏེ་དེ་རིང་ལ་དྭགས་པ་ཚོ་ཆད་མ་ཧྲན་ཏེ་བཏང་། ངའི་བསམ་པ་རག་དེ་རིང་ཉེ་རང་ཚང་མ་གཅིག་སྒྲིལ་ཁ་ཏུ་བཞུགས་བཅོས་ཏེ་མ་བཞུགས་ན་ཅི་ཤི་ཅི་ཆེ་ལ་དྭགས་པ་ཅི་ཆེན་ཅི་མི་ཆ་ཟེར་མཁན་པོ་ང་ཏང་ཕི་ཡ་མ་སྐྱོ་མེད་ན་ཚུལ་ཆ་ཅེས་འདུག། དེ་རིང་ཀ་དེ་རིང་ཡུ་ཊི་ཀ་ཐོབ་སྟེ་ཡོད་ན། དེ་རིང་ང་ཏང་ལ་དྭགས་སི་ནང་པེ་ནེ་མང་པོ་ཡོང་ན། དེ་དབུ་སྐྱོང་པོ་སུ་ཨིན། དེ་རིང་ཐུབ་བསྟན་ཚེ་དབང་། དེ་རིང་ལག་རུ་ཚེ་རིང་རྡོ་རྗེ། དེ་ན་ཙོགས་ལ་ཙམ་ཞིག་གི་དེ་ནེ་ང་ཏང་རིག་འཛིན་ཇོ་ར་ཨིན་འགྲོ། ཨར་པི་ཨིན་འགྲོ། ཨ་མ་ཅོ་ཅོ་ཨིན་འགྲོ། འཕགས་པའི་དགེ་འདུན་ལྷན་རྒྱས་ཨིན་འགྲོ། རིན་པོ་ཆེ་ལྷན་རྒྱས་ཨིན་འགྲོ། དེ་དུས་ལ་རིན་པོ་ཆེ་ལྷན་རྒྱས། ཁྲིག་སེ་རིན་པོ་ཆེ། སྟག་སྣ་རིན་པོ་ཆེ། དེ་ན་ཙོགས་ལ་རྟོགས་ལྡན་རིན་པོ་ཆེ། དགེ་འདུན་པ་ལྷན་རྒྱས། སྐྱེས་པ་རྣམས་ཀྱི་འགྲུལ་ཆེན། དེ་ན་བའི་བཀའ་དྲིན་ལ་དེ་རིང་ང་ཏང་ཡུ་ཊི་ཐོབ་སྟེ་ཨིན། དེ་སང་གོ་ལམ་སྟན་མཁན་པོ་སུ་ཨིན། སྐྱབས་རྗེ་རྒྱལ་སྲས་བ་ཀུ་ལ་ཐུབ་བསྟན་མཆོག་ནོར་རི་ལ་མི་ཀ་འགྲུལ་མཁན་ནི་ང་ཏང་མིན། རིན་པོ་ཆེ་དེ་ན་མོལ་ལ་པིན། ཁྱོད་རང་གུན་གཅིག་སྒྲིལ་མ་འདུག་ན་ཁྱོད་རང་གུན་ནི་ཀ་དེ་རིང་མ་མང་པོ་འོ་བརྒྱལ་སྐྱོད་ཨིན། འོ་བརྒྱལ་ཐོང་ཨིན། ཞུན་ཁོ་ནང་བ་ཀུ་ལ་རིན་པོ་ཆེ་སྐྱོད་ལ་པིན། དེ་རིང་དེ་ན་ལམ་པའི་ཀ་དེ་རིང་ང་ཏང་ལ་དྭགས་སི་ལི་ཌར་ཚང་མ། དེ་ཟ་ནེ་ང་ཏང་ཨ་བ་དབང་རྒྱལ་གུན་བཞུགས་སྟེ་ཀྱག། དེ་ཟ་ནེ་ལྡིང་བི་རི་དར་རྒྱས་གུན་བཞུགས་སྟེ་པིན། དེ་མི་གུན་ནང་དེ་ན་ཙོགས་ལ་བཙོན་ལ་ཆ་མཁན་ང་ཏང་ཕྲུ་གུ་མང་པོ་ཡོད། དེ་ཕྲུ་གུ་གུན་ཀ་ཐུབ་བསྟན་ན་མཉམ་པོ་ཇེལ་ལི་ནང་ང་ཟླ་གཅིག་ཁ་ཆུ་ལ་འདུག་གོས་ཀྱག། ཀ་ཐུབ་བསྟན་ཚེ་དབང་བདེ་སྤྱོད་དེ་བདེ་སྤྱོད་ཚང་མ་ཚབ་ཏུ་ཞུ་ཀྱག། དེའོ་ང་ཏང་བཞེད་མ་དགོས་སེ། དེའོ་བཞེད་མ་དགོས། དེ་རིང་ཁ་ཅིག་ཟེར་ནོག། ད་ཐུབ་བསྟན་ཚེ་དབང་ཡང་སྲིད་དགོས་ཅེས་སི་ཕི་ཡ་ཀུ་ཅོ་བཏང་སྟེ་ནོག། ཨི་བོ་ཕིངས་ཏེ་ནོག། ཨ་བོ་ཕིངས་ཏེ་ནོག། སིགས་ཤེ་ཌུལ་ང་ཅེ་ཁྱོང་ཟེར་ནོག། ཁོང་དེ་ནི་སིགས་ཤེ་ཌུལ་ཁོང་ལ་ག་དོ་དེ་རིང་ཀོཌ་ཨོཕ་ཀོན་ཌག་ཆ་ཆ་ཚུགས་པ་ལ་ཁོ་རང་བཅུག་ཆ་དེ་འདུག། དེ་རིང་ཨི་ཀ་བི་ཇེ་པི་མི་གཅིག་གཅིག་ལྟ་ག་རེ་མ་ཡོངས། འཇམ་དབྱངས་ཚེ་རིང་རྣམ་རྒྱལ་ཉེ་རང་ཨེམ་པི་ཡ་བཞུགས་ས་ནེ་ང་ཅག་ཚང་མ་ཡོད་ཐིན། ཉེ་རང་ཚང་བཞུགས་ཤེས་སི་ཕི་ཡ་ཙམ་ཞིག་ཀུ་ཅོ་བཏང་སྤིན། ཙམ་ཞིག་ལ་སྐྱོད་སྤིན། དེ་རིང་ཉེ་རང་ཨི་ཀ་ཁོ་རེ་ཚོང་ས་མ་སྐྱོད། དེ་རིང་སི་སི་སབ་བཞུགས་སོ་དོ། དེ་རིང་ལ་ཀོན་སལ་ལི་ནང་ང་ཀོན་སལ་ལར་མང་པོ་ས་ནེ་ཟད། ཀོན་སལ་ལར་མང་པོ་བཞུགས་སོ། དེ་རིང་ཀ་ཐུབ་བསྟན་ནི་སྐུ་དྲིན་ལ་ཉེ་ཞ་ལ་ལ་སྤ་གཅིག་སྒྲིལ་ལི་སྐུ་དྲིན་ལ་ཀོན་སལ་ལར་གུན་ལག་གཅིག་ན་20000་ཙམ་ཀ་ཟད། དེ་རིང་ཁྱོད་ཀྱི་བཀའ་དྲིན་ལ་ཡིན། མི་མང་སི་བཀའ་དྲིན་ལ་ཡིན། འཕགས་པའི་དགེ་འདུན་ནི་བཀའ་དྲིན་ལ་ཡིན། དེ་རིང་ཇ་ཝན་གུན་ནི་བཀའ་དྲིན་ལ་ཡིན། དེ་ཚང་མ་བཞེས་ད་ཅི་སོང་། ཅི་མ་སྤིན་ནི་ཀ་ལྟ་ལ། སྐྱིད་སྡུག་ཅི་མ་སྤིན། ངའི་བསམ་པ་རག་དེ་རིང་ཨི་ཟུག་ཀ་ལག་སི་ན་ཆད་ན་ཡོང་ཅེས་ཤ་ནི། ཕྲུ་གུ་སིལ་ཏེ་ཕན་ཆད་འདུག་མི་རུག། ཅི་ཡ་སིལ་ཏེ་ཕན་ཆད་མི་རུག། དེ་རིང་ནོ་ཀ་རི་ཕི་ཡ་མི་རུག། དེ་རིང་ལས་ལ་བཏང་ང་མི་རུག། དེ་རིང་ས་ཞིང་ས་ཀ་རི་ག་ད་སེབ་ག་མི་རུག། དེ་ན་བའི་ཡ་སྟེ་ངས་ཇ་ཝན་གུན་ལ་ཟེར་རད། ཁྱོག་ཐོང་ན་ཆུང་གུན་ལ་ཟེར་རད། ཁྱོག་ཐོང་ན་ཆུང་གུན་ཇུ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 ་བི་ཡ་ཛད། ཨི་ཕྲུ་གུ་ནི་མོལ་ཀ་ན་ཉམ་པོ་སྐྱོད་ད་ཛད། དེ་རིང་ཏེའོ་མ་སྐྱོད་ད་བཞུགས་ན་ཀ་ཏོ་བི་ཇེ་པི་ཏེའོ་ཟ་ཆེ་ནོག། ཡིན་ན་ང་ཕྲུ་གུ་གུན་ལ་ལབ་ན་དགོས་དོ་མེད་དེ་ནོག། དེ་ན་བའི་ཡ་སྟེ་དེ་རིང་ང་ཏང་ཐུབ་ཚོད་བཏང་འདུག། དེ་ན་བའི་ཡ་སྟེ་གཅིག་སྒྲིལ་མེད་པ་ང་ཏང་ཀ་གོ་སྐོར་བཏང་འདུག། དེ་ན་བའི་ཡ་སྟེ་དེ་རིང་ང་ཏང་ཚང་མ་མི་ཅོ་གུ་ཅོ་ང་ཏང་ཨི་ཀ་ནགས་བར་དོ་ཁུ་ཏེ་སོ་ན་ཅུ་འུ་སྐྱོང་ན་ང་ཏང་ཚང་མ་ཨི་ཟུག་ནགས་ཁུར་དགོས་ཟེར་བ། སོ་ན་ཅུག། ཉེ་རང་བཞག་སྟེ་དེ་རིང་ལ་དྭགས་པའི་ནང་ང་ཙམ་ཞིག་གི་ཡར་རྒྱས་ཁྱོང་དགོས་ཤེས་སི་རྩ་བ་བོ་ད་ཉེ་རང་ཡིན། དེ་རིང་ཀ་ཐུབ་བསྟན་འོ་བརྒྱལ་སྐྱོད་ད་ན། དེ་རིང་ཚེ་རིང་རྡོ་རྗེ་འོ་བརྒྱལ་སྐྱོད་ད་ན། དེ་རིང་མི་མང་ཆེན་མོ་ཚང་མ་ལ་འོ་བརྒྱལ་སྐྱོད་ན། ད་ལྟེ་མེ་ལ་མེ་ཀ་འགྲུལ་ལ་ལ་ཉེ་རང་སོ་ན་བཅུག་སོན་ཏེ་བཞུགས་དགོས་སི། ཉེ་རང་ཡོན་ཏན་པོ་གང་ནས་ག་རུ་འཕེལ་ཏེ་ཡོད། ཉེ་རང་ཡོན་ཏན་པོ་འཛམ་གླིང་ན་ཁྱབ་ཏེ་ཡོད། ཉེ་རང་ད་ང་ཞའི་གོ་སྐྱོད་ཅོ་སྟེ་བིང་ང་མཛད། ང་ཞའི་དགེ་འདུན་ཚང་མའི་ཕི་ཡ་བིང་ང་མཛད། ང་ཞའི་ཆོས་མཛད་ཚང་མའི་ཕི་ཡ་བིང་ང་མཛད། ང་ཞའི་པབ་ལིག་གི་ཕི་ཡ་བིང་ང་མཛད། ང་ཞའི་གྲྭ་ཕྲུ་གུ་ཚང་མའི་ང་ཞའི་སིལ་ཀ་ལི་ཕྲུ་གུ་ཚང་མའི་ཕི་ཡ་ཉེ་རང་སོན་ཏེ་བཞུགས་དགོས་ཤེས་ཁག་ཅན་དུ་སྣང་བཅུག། དེ་རིང་ཉེ་རང་བསམ་པ་བོ་འཛམ་གླིང་གང་པོའི་སང་ཐལ་ཏེ་ཉེ་རང་བསམ་པ་བོ་འཕྲོ་སྟེ་དེ་རིང་ཏེ་མི་ཚང་མའི་ཕྱོགས་སྐྱོར་བོ་ཉེ་རང་ཐོབ་བད། ཅི་ཡ་ཐོབ་བད། དེ་རིང་ཉེ་རང་ལ་ཡོན་ཏན་ཡོད། དེ་རིང་ཉེ་རང་ལ་བསམ་པ་ཆེན་མོ་ཡོད། དེ་རིང་ཉེ་རང་ལ་ལ་དྭགས་སི་ཕི་ཡ་ཀུན་སློང་བཟང་པོ་ཡོད། ཏེ་ཀུན་སློང་པོའི་ཟ་སྟེ་དེ་རིང་ཉེ་རང་ང་ཞའི་སྨོན་ལམ་བཏབ་ཡོད། ཞག་མ་21་ཉལ་ན་མ་བཞུགས་མ་ནེ། ཉེ་རང་ང་ཡ་སོན་ཏེ་གོ་ཤོད་དང་བཅུག། ཉེ་རང་ང་ཞ་སོན་ཏེ་གོ་ཤོད། དེ་རིང་ཉེ་རང་གྲོངས་ཚར་ན། ཉེ་རང་དེ་རིང་ཆུ་མ་དོ་ན་ཉེ་རང་གྲོངས་ཚར་ན། ཉེ་རང་ཅིག་ཆ་ན་ཀ་ཏོ་ལ་དྭགས་པ་གང་པོ་གྲོངས་སེན་ཏེ་ནེ། ཏེ་ན་ཕི་ཉེ་ཞུ། དེ་རིང་ང་ལ་དྭགས་སི་ནང་ང་ཕྱི་པ་ཡིན་འགྲོ། ནང་པ་ཡིན་འགྲོ། དེ་རིང་ཀོན་སལ་ང་ཏང་ཁྱོངས། རང་སྐྱོང་ཚོགས་པ་ཁྱོངས། སེ་ང་ཏང་ཨེས་ཊི་ཐོབ། ཨེས་ཊི་ཐོབ་སྟེ་ཡོད་ན་ཀ་ཏོ་སུའི་བཀའ་དྲིན་ལ་ཐོབ་སྟེ་དེ་རིང་། ཐུབ་བསྟན་ཚེ་དབང་བཀའ་དྲིན་ལ་ཡིན་ན་མན། ཏེ་སང་ཏེ་ཁྱོ་ཞ་ཚང་མ་གཅིག་སྒྲིལ་ལ་འདུག་ག་འདི་བྱས་ཏེ་ཐོབ་སྟེ་ནོག། ཏེ་སང་ཁག་ཅན་ཉེ་ཞ་རང་ཚང་མ་ཕྱི་པ་ནང་པ་གཅིག་སྒྲིལ་ལ་བཞུགས་པ་ཚང་ན་ཨེས་ཊི་ཐོབ། དེ་རིང་ཨེས་ཊི་ཐོབ་སྟེ་ཅི་སོང་འདོད། ཁ་ཅིག་ག་སྐར་མ་གསུམ་གསུམ། ཁ་ཅིག་ཌི་སི། ཁ་ཅིག་ཨེས་པི། ཁ་ཅིག་མི་འདྲ་མི་འདྲ་གྱུར་ཏོད། ཏེ་ཚང་མ་བཀའ་དྲིན་པོ་དེ་རིང་ཐུབ་བསྟན་ཚེ་དབང་ནོག། དེ་རིང་བི་ཇེ་པི་ཟེར་འདུག་པ། འོ་ད་མ་ནེ་ཕན་ནེ་མང་པོ་ང་ཞ། ད་ང་ཞ་མ་ཕྱུག་པོ། ད་ང་ཞ་ཇིབ་ལམ་ཅོ་ཉན་ཅོད། ད་ང་ཞ་ཟམ་པ་བཏགས་ཉན་ཅོད། ད་ང་ཞ་སི་ཀུལ་ཅོ་ཉན་ཅོད། ད་ང་ཞ་ཧས་པ་ཏལ་ཕིང་ཉན་ཅོད། འོ་པེ་ནེ་ཁྱོང་ཀ་ནི་ཨ་བ་བོ་སུན། པེ་ནེ་ཁྱོང་ཀ་ནི་ཨ་བ་བོ་སུན། འོ་ཐུབ་བསྟན་ཚེ་དབང་། རིག་འཛིན་ཇོ་ར། ལག་རུ་ཚེ་རིང་། ཏེ་ན་ཙོགས་ལ་ཨ་མ་ཅོ་ཅོ། ཨ་མ་ཅོ་ཅོ་གོ་ལ་ཅང་གང་མ་བཏང་ན་གོར་མེན་ནི་མ་བཏང་ན་པར་ཊི་ཞིག་མ་བཏང་ས་མ་ལེ། དེ་རིང་ཨ་མ་ཉི་མ་ཚེ་རིང་བཞུགས་ས་ཀ་ནག་པོ་སོང་འདུག། ང་ཏང་ཧོ་ཅེ་ཅིས་པེ་ར་མ་ནོག། ངུན་འདུག་གོ་ས་ལ་ང་ཏང་ག་ངུན། འཇོག་ལ་ངེ་པོ་འགྲུལ་ལ་མ་མཛད། ཉིས་པེ་ར་ཤ་ད་མཛད། ཁོང་ཁྲོ་ཤ་ད་མཛད། ཚེར་ཀ་ཤ་ད་མཛད། དེ་རིང་ཕྱི་རང་གཅིག་སྒྲིལ་ཤག་ཅེས་སི་ཕི་ཡ། མི་འདྲ་མི་འདྲ་ཐབས་ལྡིང་ཀ་ཡོད། མི་འདྲ་མི་འདྲ་ཅོ་ཀ་ཡོད། ཏེ་ཚང་མ་འཇིགས་མ་འཇིགས་ཤིག། ཏེ་ཚང་མ་ཐབས་མི་དགོས། དེ་རིང་སོ་ན་ཨ་ཅུ་བ་གཅིག་ཆ་ན་ཀ་ཏོ་ལ་དྭགས་པ་གང་པོ་སོང་སྟེ་མཁན་པོ་ང་ཏང་ཚང་མས་མཁྱེན་དགོས། དེ་རིང་ངས་སིལ་ཀ་ནི་ཕྲུ་གུ་ལ་ཞུན་པ། 7000 ནང་ཙམ་ལོ། 7460 ལ་ཐུག་ཤིག་ཁོང་ནི་ཨེན་པི་ས་བི་ཁྱོང་མོལ་ཏེན་པིན། ཏེ་ནང་ནེ་ཁ་ཅིག་པུ་ལུས་ལ་བཅུགས། པུ་ལུས་པ་སུས་བཅུགས། པུ་ལུས་སི་ཆེན་མོ་ཨའི་བི་ལ་ཅི་ལ་ནོ། པུ་ལུས་སི་ཆེན་མོ་ཁོའི་བཀའ་དྲིན་ལ་བཅུགས་ཟིན་ཏེ་ན། དེ་རིང་པུ་ལུས་མང་པོ་བཅུགས་ཟིན་ཏེ་ཡང་ཀུ་ཅོ་དང་རོགས། ཡང་དག་ས་ཚང་མ་ལ་གཟིགས་སང་། གཅིག་ཅི་ཡང་མེད་ཀྱག་ནོ་ག་རེ་ལེ། ཏེ་བ་གཟིགས་ཏེ་ངའི་སིལ་ཀ་ནེ་ནོ་ནོ། ཁྱོག་ཐོང་ཡིན་འགྲོ་ན་ཆུང་ཡིན་འགྲོ། ཁྱོ་ཞ་བིང་དགོས་འདུག། ཅང་དེ་རིང་ཏུ་བག་བཏང་དགོས་མི་རུག། ཅང་དེ་རིང་བམ་ཁུར་དགོས་མི་རུག། ཁྱོ་ཞ་ཨི་ཀ་སྐྱོད་དེ་ཞི་བ་ནང་ཉམ་པོ། བྱམས་དང་ཉམ་པོ། སྙིང་རྗེ་ནང་ཉམ་པོ། ཕྱི་པ་ནང་པ་ཚང་མ་ཁྲིད་དེ་ང་ཞ་ཀ་རུ་བཏང་ན་ཐོང་། ཏེ་བ་ན་ང་ཞ་འདུག་ཅེས་མན་མོལ་ཀ་ནི་ཏེ་སྤེ་ར་བོ་མ་མོལ་ན། ཕྲུ་གུ་གུན་ལ་མགོ་འཛོམས་མི་ཟེར་མཁན་པོ་དེ་རིང་བི་ཇེ་པི་ཟེར་ཅེས་ནོག། དེ་རིང་ང་ཏང་ཧར་ཏེ་འུར་ཏེ་ང་ཏང་ཕྲུ་གུ་ནི་ཕི་ཡ་ཀུ་ཅོ་བཏང་སྟེ་ནོག་པ། དེ་རིང་ང་ཏང་ཡོང་ཅེས་ས་ནེ་ཚ་བོ་ཚ་མོ་ཚང་མ་ལ་ང་ཏང་ཙོགས་ལ་སྐྱིད་པོ་ཡོང་ན་བསམ་སྟེ་ང་ཏང་ཀུ་ཅོ་བཏང་སྟེ་ནོག་པ། ང་ཏང་ཕྲུ་གུ་གུན་ཌི་སི་ཨེས་པི་ཨའི་ཨེས་གྱུར་ཏེ་འདུག་ཡིན་ན་བསམ་སྟེ་ཨང་ཕྲུ་གུའི་ཀ་ངོ་བོ་ལ་འདུག་སྟེ་ནོག་པ། ཏེ་ཐུགས་བསམ་པོ་ངའི་སིལ་ཀ་ནི་ཕྲུ་གུ་ལ་ངས་ཞུ་སལ་དགོས་ཤེས་འདུག་ནོ་ནོ་གུན། སལ་དགོས་སིག་ཅོ་ཅོ་གུན། ཏེ་མ་ནེ་ང་ཏང་ཡིན་ན་ཡིན་ན་མགོ་སྐོར་པོ་དུས་རྒྱུན་ཡོང་འདུག་ཅེས་ནོག། དེ་རིང་གཟིགས་ས་མཛད། ནུབ་ར་ཌིས་ཊིག་ཏང་ལོ་ཏང་ས། མ་ཏང་། ཟངས་དཀར་ལ་འགྲིག་ཅིག་ཏང་ལོ། མ་ཏང་། ཅི་ཡ་མ་ཏང་ལོ་ཡི་ཚང་མ། ཡིན་ན་ནང་པ་འདུག་ཡིན་ན་ཕྱི་པ་འདུག་ཕྱི་ནང་ཐུལ་ཏེ་འགྲུལ་འདུག་ཡི་གུ་ལ་ཅང་མ་ཏང་ཡིན་ན་ཟོ་ཕོར། ཧིན་དུ་ཙམ་ཤུལ་ཅེས་སེ་གོང་ནས་ཅག་གར་ཆོས་སོང་ཡ། དེ་རེ་ཧེ་ད་མི་ཡན། ང་ཞའི་མི་གུན་ནང་དད་པ་སོ་མ་ད། ད་ང་ཞའི་ཕྲུ་གུ་ནང་དད་པ་སོ་མ། ང་ཞའི་ཕྲུ་གུ་གུན་ནང་སྙིང་ལག་མོ་ཡོད། ད་ང་ཞ་ཅུབ་ཅ་ཏེ་དུག་ཅེས་མ་སུའི་གོབ་ཀོར་ནང་ཁུར་ཅེས་མན། ད་སྤི་ན་དེ་རིང་ཟངས་དཀར་ལ་ཌིས་ཊིག་པོ། ཌིས་ཊིག་ཨ་ཏེའོ་ཟེར་ར་ནོག་སབ་ཌིས་ཊིག་ཅིག་ཏང་ཟེར་ཁན་ནི་སྤེ་ར་ཏང་། སི་རིབ་མ་ནེ་ཁོ་རང་ཏེ་ནང་ཨེས་ཌི་ཨེམ་ཅིག་བོར་ཅེས་ཅིག་བ་ཌིས་ཊིག་ཙ་ན་ཀ་ཏོ་ལེ་ཌིས་ཊིག་ཙོགས་གོ་ས་ནོག་ཨེས་པི་ཌི་སི་ཏེ་ན་ཙོགས་ལ་ཨེས་ཕ་ལན་ཏེ་ཚང་མ་མེད་ཁན་ནི་ཌིས་ཊིག་ཅིག་ཙང་ན་ཇུམ་ལ་མ་ནེ་ཅི་འདྲག་ཟེར་ནི་ད། མགོ་སྐོར་མ་ནེ་ཅི་འདྲག་ཟེར་ནི་ད། ཏེ་བང་མ་ཏང་སྤ་ལེ། ཏེ་བང་མ་ཏང་སྤ། ཏང་སྤི་ན་ག་ལ་པིན། ཏང་སྤི་ན་སམ་པ་ཏང་ཅེ་ནོག་ལགས་མི་མྱ་བང་སྐུ་ནི། བདེན་པ་ཟངས་དཀར་པ་འོས་པ་འདུག་ཟེར་ཏེ། ཏེ་བང་མ་ཏང་། ཐོ་རེ་ད་རུང་ཅི་ཟེར་ཅེན་ཁོང་ནི། ད་དེ་རིང་ང་ཏང་གཟིགས་དགོས་ཤེས་ནོག་ལེ། ཨེ་ལེག་ཤན་ནི་ནང་གཟིགས་དགོས་ཤེས་ཟེར་ནོག་ཨེ་ལེག་ཤན་ནི་ནང་། བེར་ག་ཕོག་མ་བཅུག་པ་བེར་ག་ཏང་ཁན་བོ་ཁྱོ་ཞ་ནོག་ད། ཨོ། གོ་ལི་ཡ་སྐད་མེད་ཁན་ཏང་ན་ཁྱོ་ཞ་ནོག་གལ་ཏེ་ཏེ་ན་ནོར་ཨིན། ཏེ་ན་ནོར་འཁྲུལ་ཆེན། ཏེ་ནེ་ང་ཏང་ཤི་ཏེ་ནོག་ཏེ་ནེ་ང་ཏང་སུའང་ངི་གོ་སྟག་སེ་སྤེ་ར་ཏང་མི་བཅུག་ཅེས་ང་ཏང་འཆར་གཞི་བོ་ཁོང་ལ་ཁྲང་སྤོ་ལུས་ས་ནོག་ཏེ་ཕི་ཡ་ངས་ཞུས་ཏེ། ང་ཞག་དང་ཡི་ཀ་ང་མ་ལེབ་ནང་ང་རང་ནད་པ་ཡིན། པེཇ་མེ་ཀར་ཡིན། ང་རང་ང་ཙོག་ཡ་དུག་ཉན་ན་མི་རག་ང་རང་ཉིས་ཟུང་བོད་ཀ་ཡིན། སོང་པ་ངས་ཨང་ཅུག་ག་དགོངས་པ་ཞུ་ཡད། དགོན་པའི་ཚོགས་འདུ་ལ་དགོངས་པ་ཞུ་ཡད། ཡང་ལགས་སི་མི་མང་ང་ཨི་ཀ་མང་པོ་ཡང་ང་དུག་ཉན་མི་རག་ཡིན་ན་ང་དེ་རིང་ང་ཁོང་ཁྲོ་ཤ་ད་ལ་ང་ཡོང་སྟེ། ད་རུང་ང་ལགས། ཏེ་ང་བ་ལེགས་ཆ་ཏང་ང་ཁྱེར་ན། ཏེ་ང་བ་ཁྱེར་ཏེ་ཅི་ཏོང་ཤེས་ཡ་ཁྱེར་ན་ང་ད་ཡ་ལི། ང་བིང་ཅེས་ཡིན། ང་ནེ་པ་ལ། དེ་རིང་རྒྱ་གར་ལ། དེ་རིང་ང་ཏང་ཀར་གིལ་ལི་ནང་ང་། ང་ཏང་ང་དམག་སོང་། ཏེ་དམག་པའི་ནང་བིང་ཅེས་ཆ་ཁན་ང་ཡིན། ཏེ་དམག་པའི་ནང་ཨ་ཅོ་བསམ་འཕེལ་ལ་ང་ཞ་གུན་ནི་སྟབས་བསྟུན་ཏོ་ཏེ་སྟོང་ཕྲག་གི་མི་ང་ཞ་ནང་ཝོ་ལན་ཊི་ཡར་ལ་བཀལ་པིན། ཨ་མ་ལེ་ཚང་མས་ཏ་གི་ཕ་ལ་ཞིག་ཅོས་ཏེ་ཏ་གི་ཚང་མ་ང་ཞའི་སི་པ་གུན་ལ་ཁྲོད་བཅུག་པིན། ཏེ་ལེ་ཚ་ཚང་མ་ངའི་ལག་ནེ་ཡོད། དེ་རིང་རྒྱ་གར་རི་ཏེ་བོ་ལ་ཏི་སོ་མི་རུག་རྒྱ་གར་ལ་ཞབས་ཏོག་ཞུ་ཁན་ལ་ཏི་སོ་མི་རུག་ཏེ་ན་ག་སྤོ་ནོག་ད་རུང་ང་ཞའི་རྒྱ་གར་རི་ཕི་ཡ་ཞབས་ཏོག་ཞུན། ད་རུང་ང་ཞའི་ང་ཏང་ཡི་རི་སྟོང་པ་ན་ལུང་སྟོང་པ་ན་ཏེ་བོ་སྲུང་སྐྱོབ་པའི་ཕི་ཡ་དམག་མི་ནི་ཉམ་པོ་ཞུ་བ་ང་ཏེ་གོམ་པ་ན་གོམ་པ་རིག་སེ་ང་ཏང་འགྲུལ་ཅེས་ཡིན། ཡིན་ནའང་ཏེ་ན་སྐྱོ་མོ་ཅིག་ཅིག་འདུག་ང་ཏང་ཅི་ག་ཕུལ་ལེ་ང་ཏང་སི་པ་བཅུག་ཅེས་ཤིག་སི་པ་བཅུག་ཅེས་ཕིན། ཨག་ནི་བིར་ལོ་ལེ། ལོ་གཅིག་ལོ་བཞི་ཕི་ཡ། ད་ལོ་བཞི་ཕིང་སྟེ་སྟིང་ནེ་ཅི་འདུག་ལེ། ལོ་བཞི་བོ་ཁོང་ན་ཊེ་ནིང་བཏང་ཅེས་ནོག་ཟླ་དགུ་ཊེ་ནིང་བཏང་ཅེས་ནོག་ཏེ་སྟིང་ནེ་ལོ་གཅིག་ལོ་གཉིས་པོ་གསུམ་པོ་ཨི་ཟུ་བ་བུད་ཅེས་ནོག་ད་ཏེ་སྟིང་ནེ་ལག་པ་བའི་ནང་ལག་བཅུག་ཅིག་ཁུ་ཏེ་ཨ་མའི་ལག་ཨ་བའི་ལག་ཡོང་ཤི་ཅེས་ནོག་ཏེ་མན་ཁན་ཅོ་ཁན་བོ་སུན། ཏེ་མན་ཁན་ཅོ་ཁན་བོ་ན་རེན་དར་མོ་དི། ཏེ་མན་ཁན་ཕབ་ལིག་ཚོགས་པ་ཅོ་ཁན་བོ་ཨ་མིད་ཤ། ཨག་ནི་བིར་ཟེར་ཁན་བོའི་ཀ་ནེ་དེ་རིང་པིན་ཤིན་མེད་ཁན་ཅོས། དེ་རིང་མུ་ལ་ཟིམ་སུ་བཅུག་ནའང་པིན་ཤིན་མེད་ཁན་ཅོས། ཊེམ་པོ་ར་རི་སྐབས་ཐོག་སི་ཕི་ཡ་བོརས། ཐུགས་བསམ་སལ་ལ་མི་གུན་དཀོན་མཆོག་གསུམ། ཐུགས་བསམ་སལ་ཁ་ཟུག་ཅོས་ཟེར་ནག་དེ་རིང་ཊི་ཅར་ཅིག་ཐོབ་པ་ན་ག་ཏོ། ཁོ་སི་རིབ་མ་ནེ་ཁོ་རང་ཟུ་བ་20000་ཀ་འདུག་ནོག་ཏེ་20་བོ་ཁོ་ཤི་ཤི་འདུག་ནའང་20000་མ་ནེ་ཁོ་ཅི་ག་མེད་ཀྱག་པིན་ཤིན་མེད་ཀྱག་ཏེ་ཕི་ཡ་ངེ་ཞ་ང་ཞེ་ཏེ་ན་ཞུ་ཨན། ཏེ་ཚང་མ་ང་ཏང་མགོ་སྐོར་བཏང་སྟེ་ནོག་ལ་ཡག་པ་མ་ཚད་རྒྱ་གར་གང་པེ་ན་ཏེ་མགོ་སྐོར་བཏང་སྟེ་ནོག་ཨག་ནི་བིར་ལོ་ཨག་ནི་བིར། ཨག་ནི་བིར་ཀ་མ་ཅི་ག་མ་སྐོར་ཅིག་ངེ་ཞ་ཚག་པ་ཡིད་ཆེས་མ་ཅོ་ཞིག་ཡིན་ནའང་། རྒྱ་གར་རི་སི་པའི་དག་ས་ཙམ་ཞིག་རྒྱ་གར་རི་ནང་ང་རྒྱ་གར་བོ་སྲུང་སྐྱོབ་ཅོ་ཐུག་ལ་དྭགས་སི་ཀོ་རི་ཨིན་འགྲོ། ITBP་ཨིན་འགྲོ། SSB་ཨིན་འགྲོ། ལ་དྭགས་སི་ཁྱོག་ཐོང་ཚང་མའི་ཀར་གིལ་བར་རི་ནང་ང་ལ་དྭགས་སི་ཀོ་རི་མ་ནེ་ཏེ་ཏེ་ར་ནེ། ཏེ་རི་བོ་ཚང་མ་ལ་དྭགས་སི་ཀོ་རི་ནེ་ཏེ་ནོག་ཡང་ཏེ་མིང་བོ་རྒྱ་གར་རི་སི་པའི་ཀ་བཏང་སེ། ཏེ་ཙམ་ཅལ་ཏེ་ནེ་ཏེ་ཚོ་གོར་མེན་ནི་ཅོ་རུག་ཏེ་ཚང་མ་ཏེ་ནེ་ང་ཏང་བཟོད་པ་སྒོམ་ཤེས་དགོས་ཤེས་ནོག་ཏེ་ཚང་མ་ང་ཏང་ཐུགས་བསམ་སལ་དགོས་ཤེས་ནོག་ད་ངས་མ་མང་པོ་མི་ཞུ། ཡང་སྟིང་མ་ནང་ཏར་ངུ་ཞུ་དགོས་ཟེར་ན་བསམ་མ་རག་ ད་ངས་རྩོམ་ཅིག་ཅོ་ཐོ་ཨང་ཐུག་ལེ་ཡ། རྩོམ་པོ་ས་ནེ་ད་ཇུ་ཨེ། རྩོམ་པོ་མ་ནེ་ས་ནེ་ད་ཉེ་ར། ཡུ་ཉེ་ཞ་མང་ཆེ་ཧ་གོན། རྩེས་དང་ལུས་ལ་མ་འཁྲུལ། ཕྲུ་གུའི་ལས་ལ་སྟོར་ཡིན། དེ་ནས་ནོར་ལ་མ་འཁྲུལ། ལ་དྭགས་གཅིག་སྒྲིལ་སྟོར་ཡིན་ལོ་ལེ། སོང་ང་། པི་ཝང་རྩེས་དང་ལུས་མ་ཆགས་དེ་ལ་ངས་ལྟོས་ཟེར་ཏེན། དང་དེ་རིང་མ་ནེ་རྩེས་དང་ལུས་ཀྱི་དང་ཞག་དང་ལྡི་ལི་ཁེ་ཏུག་ལོ། བམ་པེ་ཁེ་ཏུག་ལོ། ཀལ་ཀ་ཏ་ཁེ་ཏུག་ལོ། ཨ་ངོ་ཤེ་ཁེ་ཏུག་ལོ་ཟེར་ནང་དེ་ན་ན་ང་དང་ཡང་ཤུགས་ཏེ་བོར་ཏེ་ནོག་པ། འོ་དེ་བ་མ་འཁྲུལ་མང་པོ་ལེ། འོ་དེ་བ་མ་འཁྲུལ་ཡོད་ཏེ་ཉེ་ལེ། པི་ཝང་སྒྲ་ལ་མ་ཆགས། སྙན་མཆོག་ཨ་ལོང་སྟོར་ཡིན། ཞིམ་པོའི་ཟས་ལ་མ་ཆགས། གཟུགས་མཛེས་ལང་ཚོ་སྟོར་ཡིན་ལོ་ལེ། སོང་ང་པི་ཝང་སྒྲ་མ་ཆགས། པི་ཝང་སྒྲ་ཆགས་ན་ཉེ་རང་རྣམ་ཅོག་ཨ་ལི་བང་སྟོར་ཏེ་ཁྱེར་ཡིན་ཟེར་ཏེ་ནོག་ལེ། སོང་ང་ནེ་འོ་ཙོགས་ཙོགས་ཤིག་ད་ངས་ཡ་ཚིག་ཆ་རེ་རེ་རེ་ན་ཞུན་མི་འདུག། ཁ་ལྕེ་བདེ་མོ་མ་འཁྲུལ། མི་ཚེ་བདེ་སྐྱིད་སྟོར་ཡིན། ཅི་བསམ་མི་བསམ་མ་བཤད། ཡུལ་པའི་གཞུང་ན་སྟོར་ཡིན་ལོ་ལེ། དྲག་པོ་ཡིན་ཟེར་མ་བཤད། དྲག་པོ་ཡིན་ཟེར་མ་བཤད། མཁས་པའི་གྲལ་ན་བུད་ཡིན། འདོད་པའི་ལོག་ལ་མ་ཆགས། མི་ཚེ་སྟོང་ཟད་འགྱུར་ཡིན་ལོ་ལེ། དྲི་ཞིམ་ཡོངས་ལ་མ་ཆགས། རྣ་བའི་དབང་པོ་རྒུད་ཡིན། འཇམ་པའི་གོས་ལ་མ་ཆགས། གཟུགས་པོའི་དབང་པོ་ཉམས་ཡིན་ལོ་ལེ། ནར་ནར་ལྕེ་ལ་མ་འཁྲུལ། འོ་བརྒྱལ་ཚོད་མེད་ཐོང་ཡིན། ལྕེ་སྐོལ་དེ་རིལ་དེ་ཚད། མགོ་སྐོར་བཏང་བའི་ཐབས་ཡིན་ལོ་ལེ། ཉི་མའི་ཟེར་ལ་མ་ཆགས། ཞལ་གདོང་ནག་པོ་འགྱུར་ཡིན། ཟླ་བའི་མདངས་ལ་མ་ཆགས། དུས་ཚོད་འཕྲོ་བརླག་འགྱུར་ཡིན་ལོ་ལེ། ལ་དྭགས། ཁ་དྭགས་དམར་ལ་མ་འཁྲུལ། ཡུལ་གྱི་གཅིག་སྒྲིལ་སྟོར་ཡིན། རམ་དང་བིས་ཀི་ཡ་མ་འཁྲུལ། མཛའ་བོ་ཉེ་མོ་སྟོར་ཡིན་ལོ་ལེ། ད་དེ་དུས་པོ་ལེབ་ཅེ་ནོག་པ་ཉེ་ཞ་ཡང་། མི་མང་གཅིག་སྒྲིལ་མི་བཞུགས། ལེའུ་དྲུག་པ་མི་ཐོབ། ལ་དྭགས་སྒྲིལ་ཏེ་བཞུགས་ན། ཕྲུ་གུའི་ལས་ན་མི་ཐོབ། ལ་དྭགས་གཅིག་སྒྲིལ་མེད་ན་ཕྲུ་གུ་ལས་ན་མི་ཐོབ་ལོ་ལེ། དེ་རིང་ང་དང་བདེན་པ་གཅིག་སྒྲིལ་མེད་ན་ཕྲུ་གུའི་ལས་ན་ཐོབ་ཅེས་ལ་མ་སྐལ་ལ་བར་དོང་ཅེ་ནོག་ལེ། འོ་ཐུགས་རྗེ་ཐུགས་རྗེ་ཐུགས་རྗེ། ད་ཡུ་མ་ཁག་ཅན་རེད་ལེ། ཁྱོག་ཐོང་ང་ཤུགས་སམ། ཁྱོག་ཐོང་ང་ཤུགས་ཅེས་ལ་ཨག་ནི་བིར་ཅིག་ཕིངས་པ་ལོ་ལེ། ལོ་བཞི་སོང་སྟེ་སྟིང་ནེ་ཨ་ཅོ་ཁམས་པ་ལམ་བཅུག་ལོ། ཀ་ཟུག་ཀག་པོ་རག་ད་ཉུག་ལེ། ཡུ་ཡང་ངེ་གོ་མ་ནེ་ཟེར་ཏེ། ཁྱོག་ཐོང་ང་ཤུགས་ཅེས་ལ། ཨག་ནི་བིར་ཅིག་ཕིངས་སོང་། ལོ་བཞི་སོང་སྟེ་སྟིང་ནེ་ཨ་ཅོ་ཁམས་པ་ལམ་བཅུག་ལོ་ལེ། ལོ་བཞི་སྟིང་ནེ་ཁོའི་ལག་ཅིག་ཁ་ཅིག་ཁུ་ཏེ་ཡོང་། ཁ་ཅིག་ལག་ཅིག་པང་ལག་ཁ་ཅིག་པང་ཡོང་ཅེས་མ་ནོག་ཁོ་རྒྱག་ས་དེ་མེད་ཀྱག་ལེ། པཎ་ཆེན་མེད་མཁན་ཅོ་མཁན། དག་སའི་གཞུང་པོ་མཁས་པ། ལས་ན་མི་ཕིང་ཅེས་ལ་རྒྱ་གར་གཞུང་པོ་མཁས་པ་ལོ་ལེ། འོ་ལེ་ཅི་ཡ་ཟེར་ན་དག་ས་བི་ཇེ་པི་ལས་ནའང་མེད་མཁན་ཅོས། པཎ་ཆེན་ནའང་མེད་མཁན་ཅོས། འོ་དེ་འོ་ཇུས་སོ་ནོག་ལེ། སོང་ལེ། ད་ངས་ཨང་ཅུག་ལེ་ཟིང་ཅིག་སྟོད་པེག་ཞུ་ནང་ད། ང་རང་སེམས་ཁ་འཇིགས་སྡོད། ཟས་བཅད་ངོ་རྒོལ་མཛད་མཁན་བསོད་ནམས་དབང་ཕྱུག་ཁོང་ལ་ལ་དྭགས་ཡོངས་ཀྱི་མི་མང་ཁྱེད་ལ་ཞབས་ཕྱི་ཞུ་རུག་ལོ་ལེ། ཧ་ལེ། ལ་དྭགས་ཡོངས་ཀྱི་མི་མང་ཁྱེད་ལ་ཐར་སྐྱེལ་ཅི་ག་མཛད་དེ་ནོག་ཞུ་ནོག། ང་ཏང་ཐར་སྐྱེལ་མཛད་དེ་ད་མི་སྟོང་ཕྲག་མང་པོའི་ཀ་བཞུགས་ཏེ་ཉེ་རང་ང་ཕྱོགས་སྐྱོར་མཛད་འདུག་ཞུས་ཏེ་ལེ། ཧ་ལེ། ཁོང་གི་ཟས་བཅད་ངོ་རྒོལ། མ་འོངས་ཕྲུ་གུ་ཀུན་ལ་ལས་སྣ་བརྟན་པོ་ཐོབ་ཕྱིར་ངོ་རྒོལ་ཐེངས་གཉིས་མཛད་སོང་ལོ་ལེ། ཁོང་ནི་ངོ་རྒོལ་པོ་ཐེངས་མ་གཉིས་མཛད་དེ་ཟས་བཅད་ངོ་རྒོལ་དེ་རིང་གཅིག་པོ་མན་ལེ། དེ་རིང་ཁོང་ནི་ཧ་ཡེ་ལེ་གང་བཞུགས་ཀྱང་ཁོང་ནི་ཙམ་ཞིག་ཁ་ལས་བར་དོ་ནམ་བསྟན། དེ་དུས་པོ་ང་ཏང་བཞེད་དགོས་ས་མ་ནོག། དེ་རིང་གཅིག་པོ་མན་པ་ལེ། ལེའུ་ད་ཨི་ཀ་ནེ་ཡང་བི་ཇེ་པི་ཏེ་ཞིག་ཟེར་མེད་ལེ། ལེའུ་དྲུག་པ་ང་ཞེ་ཁྱོང་སྤྱོད་པིན་ཏེ་འོ་ས་མིག་ཟེར་གོ། ལེའུ་དྲུག་པ་གཅིག་ནིང་ཞག་མ་གཅིག་ག་ཤིག་ཉན་ལོ་ལེ། ལེའུ་དྲུག་པ་གཅིག་ནིང་ཞག་མ་གཅིག་ནང་ཤིག་ཉན། ལེའུ་དྲུག་པ་གཅིག་ནིང་མི་ཚེ་གང་པོ་ལུས་འདུག་ལོ་ལེ། ད་དེ་རིང་ལེའུ་དྲུག་པ་བོ་མི་ཚེ་གང་པོའི་ཕིའ་ལུས་ཤེས་ང་ཏང་ལེའུ་དྲུག་པ་རྩོད་དེ་ནོག་ཧ་གོ་ལེ། དེ་རིང་བི་ཇེ་པི་ཁོང་ནི་ས་ལེ་ནོར་མཁན་པོ་ཞག་མ་གཅིག་གཉིས་ཤིག་ག་ཏིན་ཚོ་ས་ཙར་ཐེ་ན་ཙོག་ལ་ཡག་ཞིག་མེད་མཁན་ཆོ་ཆེ་ནོག་ཨ། དེ་ཟུག་ཅིག་ཁྱོང་ན་གོ་ཤེས་རག་ག་མི་ཚེ་གང་པོའི་ཕིའ་ཁྱོང་ན་གོ་ཤེས་རག། འོ་ཐོ་ཤེབ་ནང་མོལ་ལེ། འོ་ཐོ་ཤེབ་ནང་མོལ། ལེའུ་དྲུག་པ། འོ་ལེའུ་དྲུག་པ་མི་ཚེ་གང་པོའི་ཕིའ་གོ་ཤེས་རག་ག་ཞག་མ་གཉིས་སི་ཕིའ་གོ་ཤེས་རག། འོ་ཏེ་འོ་དེ་རིང་རྒྱ་གར་གཞུང་ང་རྒྱ་གར་རི་རྣམ་ཅོག་མ་མང་པོ་འགྲོ་ད་གང་ཏོ་རྒྱ་གར་རྣམ་ཅོག་ཀུན། ཉན་ཏེ་རྒྱ་གར་རི་ཨ་མི་ཤ་ནམ་ཅོ་ག་ཁྱེར། དེ་རིང་ཨི་ཟམ་ཅིག་མི་སྟོང་ཕྲག་མང་པོ་ཡི་ག་སོ་ན་ང་ཅུ་ཡི་ཚོགས་སྐྱོར་ན་བཞུགས་སེ་འདུག་མོལ་ཏེ་ནམ་ཅོག་ཁོ་ནི་མོལ་ལ་མཛད། ནམ་ཅོག་ཅོས་ཏེ་མ་སོང་ཟུན་མ་སོང་ཟུན་མ་རྒྱབ། ནག་ཤ་རྒྱབ་ཏེ་ག་ལ་མཛད། སྤེ་ར་སུས་ཅང་འདུག་ཏེ་ཚང་མ་རྒྱབ་ཏེ་ག་ལ་མཛད། དགེ་འདུན་གུན་ནི་ན་ཙམ་གྱི་ཐུགས་ཤོ་འདུག་ཏེ་ག་ལ་མཛད། དེ་རིང་ངེད་ཅག་ཚང་མ་མི་མཐོང་ཟུན་མི་ཚོར་ཟུན་མ་རྒྱབ། ནམ་ཅོག་སྟོང་ཕྲག་ན་ཡོད་ཀྱག་དེ་རིང་ནང་ན་གང་ཏེ་ཅི་ཟེར་འདུག་ས་ལེ། སོང་ང་ལེ། ལེའུ་དྲུག་པ་ལེན་དགོས། ལེའུ་དྲུག་པ་ལེན་དགོས་ཟེར་མཁན་ཁ་ཅིག་འདུག་པ་ལོ་ལེ། ད་ཏེའོ་བི་ཇེ་པི་ནན་དགོས་ཟེར་མི་བ་ལེ། ཟེར་མཁན་ཁ་ཅིག་འདུག་པ། ཁོང་ལ་སྐབས་ཐོག་དགོས་ཟིན་ཚེ་གང་མི་དགོས་མོལ་འདུག་ལོ་ལེ། ཁོང་ནི་ཁོང་ལ་སྐབས་ཐོག་ཅིག་ཕི་ཡ་དགོས་ཟིན་ཟེར་ནོག་ང་ཏང་མི་ཚེ་གང་པོའི་ཕི་ཡ་དགོས་ཟིན་ཟེར་ནོག་ལེ། སོང་པ་ངས་ཉེ་ཞ་ཚང་མ་ལ་ཨི་ཀ་ཡང་མ་ཉུང་ཅི་ཙོང་ཡང་ཚིག་ངན་སོང་སྟེ་ཡོད་ན་དགོངས་པ་ཞུན་ལེ། ཚིག་ལྷག་མོ་སོང་སྟེ་ཡོད་ན་རྒྱལ་ལ་སོང་སྟེ་ཡོད་ན་ཙ་པིག་སེམས་ནང་བོར་ཏེ་ཡང་གུན་ལ་ཤད་ད་མཛད། དེ་རིང་ལགས་པ་གང་པོ་ཚེར་ཀ་འདུག་མོ་ལེ། འཕགས་པའི་རིན་པོ་ཆེ་ལན་བརྒྱ་ཚེར་ཀ་ཀྱག་མ་ནེ་ས་འོག་ནེ་ཀོ་ཊེ་ལི་ཕོན་ཡོང་འདུག་ལེ། ཉེ་ཞ་འོ་བརྒྱལ་ལོ་འགྲོ་བར་དོ་འགྲོ། ཡིན་ནའང་ས་འོག་ན་བཞུགས་མཁན་ནི་དགེ་འདུན་ཙམ་ཞིག་ཡོད་ནའང་ས་སྐྱ་རྙིང་མ་དགེ་ལུགས་ཀ་ཏེ་ཚང་མའང་སོ་བ་སྨོན་ལམ་རྩ་བ་མཛད་རག་ལེ། ཕོན་ཡོང་ང་རག་ང་ཞའང་དཀགས་པོ་ཚོར་རག་མོལ་ཏེ་ལེ། ཏེ་ཚང་མའི་ཀ་ཏེ་ནེ་བདེན་པ་ཡིད་ཆེས་ཏེ་ནོག་ལེ། དེ་རིང་རིན་པོ་ཆེ་ལན་བརྒྱ་ཞིག་ཀ་ཐུགས་ཁྲོ་ཏེ་ནོག་འཕགས་པའི་དགེ་འདུན་ནི་ཀ་ཐུགས་ཁྲོ་ཏེ་ནོག་བཙུན་མ་ལན་བརྒྱ་ལ་ཐུགས་ཁྲོ་ཏེ་ནོག་ཉེ་ཞ་རང་ཚང་མ་ལ་ཐུགས་ཁྲོ་ཏེ་ནོག་ང་ཏང་ཚང་མ་ཐུགས་ཁྲོ་ཏེ་ནོག་འི་ཐུགས་ཁྲོ་བོ་དེ་རིང་ང་ཏང་ངོ་བཅུག་དགོས། འི་ཐུགས་ཁྲོ་བོ་མོ་དི་ནམ་ཅོག་ལ་སླེབས་དགོས། ཨ་མི་ཆེ་ནམ་ཅོག་ལ་སླེབས་དགོས། དེ་རིང་རྒྱ་གར་ན་ཊི་ཝི་མང་པོ་མང་པོ། ཨཱཇ་ཏག་ཟི་ནིའུ་ཨེན་ཌི་ཊི་ཝི་ཕ་ལན་མ་མང་པོ། ཅིག་ཅིག་ཁོ་རེ་མཐོང་ས་མང་ཟིན་ན། ཅིག་ཅིག་ཁོ་རེ་མཐོང་ས་མང་ཡོང་། ཏེ་ནེ་ཡང་ཅི་ཐོག་ཞིག་ཆ་ན། ཏེ་ནེ་ནོ་མོ་དི་ཡོང་འདུག་ཟེར་ན། ཨ་མི་ཤ་ཡོང་འདུག་ཟེར་ན། ཡང་ཅི་གེ་ཆེན་མོ་ཡོང་འདུག་ཟེར་ན། ཇཱས་ཁོ་རང་བུག་ཅོ་ཏེ་ཏེ་ཨཱཇ་ཏག་ན་ཟི་ཊི་ཝི་ནང་ཏེ་བོ་ཚང་མ་ཡོང་སྟེ་ཀ་ཀུ་ཅོ་བཏང་ནོག་ད་ལ་དྭགས་ལ་སྐྱོད་ཏོག་ལོ། ད་ལ་དྭགས་ལ། དེ་རིང་ང་ཡ་ལགས་པའི་ཀུ་ཅོ་བོ་མ་ཉུང་ཚོར་ཐིག་སོང་། དེ་རིང་ང་ཞའི་ལགས་སི་ཀུ་ཅོ་བོ་མ་ནེ་ཁོ་རང་རིན་དོ་ཅོས། བི་ཇེ་པི་གོར་མེན་ནི། ཨ་མིད་ཤ། ན་རེན་དར་མོ་དི། ཨི་ཀ་སུའི་གཞུང་ཤུལ་ལ་ནང་ཏེ་ཚང་མ། ངས་ཞུ་བ་ལེ། ཉེ་ཞ་རང་ཚང་མས་ཐུགས་བསམ་རྒྱལ་ལ་སལ། ཉེ་ཞ་རང་ཚང་མས་ད་རང་ཐུགས་བསམ་སལ་དགོས་ཤེ་ནོག་ཏེ་ད་ནི་ཀོང་རེས་ན་འདུག་སེ་ནང་ཀོང་རེས་སེམས་ཤེམ་འདུག་ཐོག་པ། ཀོང་རེས་སེམས་ཤེམ་ཟེར་ནང་ཁོང་ནི་ཀ་ང་ཏང་རང་སྐྱོང་ཚོགས་པ་བཏང་། ཀོང་རེས་སེམས་ཤེམ་ཟེར་ན་ང་ཏང་ཨེས་ཊི་ཐོབ། ཅི་འདག་ཟེར་ནི་དེ་རིང་ཁོང་ཚང་ཀ་ཡིན་ན་གང་བའང་མ་སྐྱོད་ད་བཞུགས་ཤེས་ལེ། ན་སྐལ་ལ་བར་དོ་ཅི་མི་ཡོང་ཤེས། དེ་ཕི་ངས་ཞུས་ཏེ་ལེ། དེ་ང་ཏང་ཚང་མ་ལ་དྭགས་སི་གཟིགས་ས་ད་དེ་ཕྲུ་གུ་ལ་ལེ། ཡིན་ན་ཕྲུ་གུ་གུན་ནི་ཕི་ང་ཏང་ཡི་ཀུ་ཅོ་བོ་ནོག་ཧེ། ཡིན་ན་ཕྲུ་གུ་གུན་ནི་སྡིག་པ་རི་གུན་ནི་ཕི་ང་ཏང་ཀུ་ཅོ། ང་ཏང་ཚང་མ་ག་སེ་བུ་ཌ་གྱུར་ཏེ་ནོག་བུ་ཌི་གྱུར་ཏེ་ནོག་ཡིན་ན་ཞུ་ཡོང་ཏེ་ཆ་ནི་ཕྲུ་གུ་གུན་ནི་ཕི་ང་ཏང་ཀུ་ཅོ་བོ་བརྟན་པོ་མེད་ན། ཕྱི་ནང་མཐུན་འབྲེལ་ལི་ང་ཏང་ཡི་དམ་ཟབ་པོ་ང་ཏང་རྒྱལ་ཁ་ཐོབ་མ་བཅུག་ན་ང་ཏང་ཚང་མའི་ཕི་ད་རུང་མགོ་སྐོར་མང་པོ་ཆ་ནོག་དེ་ནང་ན་ངས་ཡང་སྐྱར་ཞུ་ཡིན། དེ་རིང་ཙམ་ཞིག་གི་ལ་དྭགས་སི་ནང་ང་ཟམ་པ། དེ་རིང་ཙམ་ཞིག་ལ་དྭགས་སི་ནང་ང་ཟམ་པ་འགྲུབ་པ་འགྲོ། ཇིབ་ལམ་འགྲུབ་པ་འགྲོ། ཀོ་མུ་ནི་ཊི་ཧོལ་འགྲུབ་པ་འགྲོ། ཧས་པ་ཏལ་འགྲུབ་པ་འགྲོ། ཡ་དེ་ན་ཙོགས་ལ་སི་ཀུལ་འགྲུབ་པ་འགྲོ། ལ་དྭགས་སི་ཐུབ་བསྟན་ཚེ་དབང་ངི་དབུ་སྐྱོང་ནང་ང་ཉེ་ཞ་རང་ཚང་མའི་དབུ་སྐྱོང་ནང་ང་ང་ཏང་ཡུ་ཊི་འགྲུབ་པ་སང་ན་དེ་པེ་ནེ་བོ་དེ་རིང་ཁོང་ལ་སྐྱག་ཐོབ་ཏེན། ཅེ་དེ་རིང་གི་ཉེ་ཞ་རང་སྐྱོད་དེ་ཁྱོང་ཙོག་པ་ཀ་རོར་ 800 མ་ནེ་ 15 20 ཡིག་ཁྱོང་ཙོག་པ་ཉེ་ཞ་རང་སྐྱོད་དེ་ཁྱོང་ཙོག་པ། ཅིག་ཅིག་ཡ་ཁྱོང་ཉན་མ་ནོག་དེ་ནེ་ཀུ་ཅོ་ས་ལོ་ང་ཡ་བི་ཇེ་པི་དྲག་པོ་བི་ཇེ་པི་ལ་དྭགས་ལ་ས་ཀ་ནིན། དེ་རིང་ང་ཞ་ཀར་གིལ་ལི་པ་མི་གུན་ཡང་དེ་རིང་ཕྱོགས་སྐྱོར། དེ་རིང་ཀར་གིལ་ལི་པའི་ཕྱི་པ་ཚང་མ་ཡང་ཕྱོགས་སྐྱོར་ཐར་སྐྱེལ་ལོ་དེ་ནོག་དེ་རིང་ང་ཏང་སེ་ཏུ་ཐོབ་དགོས། དེ་རིང་ང་ཏང་ཨེན་པི་གཉིས་ཐོབ་དགོས། དེ་རིང་ང་ཏང་སིགས་ཤེ་ཌུལ་ཐོབ་དགོས། དེ་རིང་ང་ཏང་འདོད་དོན་ཚང་མ་འགྲུབ་ཅེས་སི་ཕི་ཡ་ང་ཏང་ཚང་མས་སྨོན་ལམ་མཛད། མང་ཆེ་བོ་ཚང་མ་ཁ་ཆེ་སྦལ་ཏི་བོ་ཏོ་ཧིན་དུ་སིག་ཚང་མ་གཅིག་སྒྲིལ་ཞུས་ཏེ་ང་ཏང་ཡིན་ན་ཨང་ཅུ་མཇུག་མ་ནེ་ཆ་ལེ། ཨང་ཅུ་བ་ངའི་མཇུག་མ་བེ་ཀ་དེ་ན་ཡིན་སོ་ན་ཨང་ཅུག་ལེ། ཉེ་རང་སོན་ཏེ་དགོས་ཤེས་ཟེར། ང་ཞ་སོན་ཏེ། ཉེ་རང་སོན་ཏེ་དགོས་ཤེས་ཟེར། ཉེ་རང་སོན་ཏེ་མེད་ན་ད་ལི་ཌར་གུན་ཧ་སེ་འདུག་ཨང་ཅུག་ལི་ཌར་ཆེན་མོ་ཚང་མ་ཧ་སེ་འདུག་མོལ་ཉན་ན་མི་རུག་འགྲུལ་ཉན་ན་མི་རུག་ཟེར་ཉན་ན་མ་ནོག་ཙ་པིག་ཅི་ཙོང་ཆ་རུག་ད་ཉེ་རང་ང་ཞེ། ད་ང་ཞེ་ཡིན་ན་མན་ལེ། ཡིན་ན་མན་ཚང་མས་ལག་པ་ལང་ད། ཐག་པའི་ལག་མ་ལག་པ་ལང་ད། ཐུགས་རྗེ་ཆེ། ཡིན་ནའང་མཉམ་པོ་དེ་ནི་ང་རང་བསམ་འཆར་ཅིག་ཡང་ཚང་མ་ལ་ཞུས་ཏེ་ལེ། ད་རུང་ཡང་ཡང་ང་ཞུས་འདུག་ཅེས་ཟིན་ལེ། ང་ལྟོགས་རི་བ་འདུག་ཉན་ཅེས་མ་ཐུགས་རྗེ་ཆེ་ཇུ་ལེ།